ରାସ୍ତା ବନିଛେ ମରଣ ଯନ୍ତା। ଇ ରାସ୍ତାନେ ଯିବାର ଲାଗି ମୁନୁଷ ତ ମୁନୁଷ, ଯମ୍ ଭିଲ୍ ଯିବାର ଲାଗି ଡରବେ। ଆଘନୁ ଯଦିଓ ଇଟା ମାଟି ରାସ୍ତା ଥିଲା, ହେଲେ କଷ୍ଟେ ମଷ୍ଟେ ଜାନା ଆନା କରି ହେଉଥିଲା। ହେଲେ ଇହାଦେ ନୂଆ ରାସ୍ତା ତିଆରି ହେଇଥିବାର ବେଲକେ ଖାଲି ମାଇଟ୍ ପକେଇକରି କାମ ଅଧାନେ ରଖିଛେ ଗ୍ରାମ୍ୟ ନିର୍ମାଣ ବିଭାଗ। ତାର ଉପରେ ବର୍ଷା ଇହାଦେ ଆର୍ ଟିକେ ସମସ୍ୟାକେ ବଢ଼େଇ ଦେଇଛେ। ସମ୍ବଲପୁର ଜମନକିରା ବ୍ଲକ ଧୁଡ଼ିପାଲି ଭୋଇପାଲି ରାସ୍ତାନୁ ଦେଖମା ଆମର ଇ ରିପୋର୍ଟ। ଥରେ ଭଲ୍ କରି ଦେଖୁନ୍ ଇ ରାସ୍ତାକେ। ଇଟା ରାସ୍ତା ଏ କି ଧାନ୍ ଖେତ୍, କେହି ଜାନି ନାଇଁ ପାରନ୍। ଧାନ୍ ରୁଆ ସମିଆର ଖେତ୍ ମିତାନ୍ ଦିଶୁଥିବାର ଇ ରାସ୍ତା ହେଉଛେ ସମ୍ବଲପୁର ଜମନକିରା ବ୍ଲକ ଧୁଡ଼ିପାଲି ଭୋଇପାଲି ରାସ୍ତା। ଦେଶ୍ ସ୍ୱାଧୀନ୍ ହେଲା ଦିନ ଠାନୁ ଇ ଗାଁର ରାସ୍ତା ବନି ନାଇଁ ଥାଇ। ବନେବାର ଦାବି ବାଦ୍ ଶେଷକେ ଗାଁନେ ରାସ୍ତା ତିଆର ମୂଲ କରିଛେ ଗ୍ରାମ୍ୟ ନିର୍ମାଣ ବିଭାଜନ ବିଭାଗ। ହେଲେ ଖାଲି ମାଇଟ୍ ପକେଇ ଦେଇକରି କାମ୍ ଅଧାନେ ରଖିଛେ ବିଭାଗ। ଇହାଦେ ବର୍ଷା ଋତୁନେ ରାସ୍ତାନେ ବଡ଼ ବଡ଼ ଖାଲ୍ ବନିଥିବାର ବେଲକେ କାଦୋ ଭିଲ୍ ଭରିଛେ। ଖାଲ୍ ତ ଏନ୍ତା ହେଇଛେ କି ଇ ବାଟେ ଇହାଦେ ଗାଡ଼ି ମଟର ଜାନା ଆନା ତ ଛାଡୁନ୍, ଖାଲି ପାଦେ ଭିଲ୍ ଯିବାର ଆଇବାରଟା ସମସ୍ୟା ବନିଛେ। କାଁ ଆଜ୍ଞା, ଇ ରାସ୍ତା ତ ଯେନ୍ ପରିଣତି ହେଇଛେ, ଦେଖୁଛନ୍ ତ, ବିଲକୁଲ ଆଉ ଯାଇ ଆସି ହେବାର୍ ନି। ଏଟା କେନୁ କେନକେ ରାସ୍ତା ଏ? ଇଟା ଆମର୍ ତାଲମୁଣ୍ଡାରୁ ଭୋଇପାଲି। ହଁ। 3, 3.5 କିଲୋମିଟର ରାସ୍ତା ହେବା। ହଁ। ଲୋକମାନେ ପୁରା କାହିଁ 10 କିଲୋମିଟରନୁ ଗିନ୍ଦିରି ଆଉଛନ୍ ଯାଉଛନ୍, ପଞ୍ଚାୟତ ଆଉଛନ୍, ଅସୁବିଧା ହଉଛେ, ପଲ୍ହା ପୁଲି ବି ବୁହିଲେ ଇ ଜଙ୍ଗଲ ତରା ତରା ନଉଛନ୍, ଏତ୍କି ପରିସ୍ଥିତି ଆଉଛନ୍, ମହା ଦୁଃଖର କଥା। ଆମେ ଗୁରୁଚୁଆଁ ଗାଁ ଯାଇଥିଲୁ, ସାର୍ ଆନିକେ ଗିନ୍ଦ୍ରି ଗିନ୍ଦ୍ରି କରି ଆଉଛୁଁ। ଆମର୍ ରାସ୍ତା ଭଲ୍ ନିନ। କେନୁ କେନକେ ରାସ୍ତା ଭଲ୍ ନିନ? ଭୋଇପାଲି, ଧୁଡ଼ିପାଲି ଆସବାର୍ କେ। ହଁ, କେନ୍ତା ହେଇଛେ ରାସ୍ତା? କାଦୋଟେ ନ ପୁରା, ରବରଟେ ନ। ଓହୋ। ଢୁକି ଯାଉଛେ ଗୋଡ଼ ଗୁରା। ଆଉ ରାସ୍ତାଟା ମହା ଖରାପ। ବହୁତ ଆମେ ଯିବାର ଆବାର କେ ମହା ଅସୁବିଧା ପାଉଛୁଁ ଏଟା। କେନ୍ତା? ବିଲକୁଲ କାଦୋ ଚିକଲଟା ଆଜ୍ଞା, କେନ୍ସିଟା ନେଇ ହେବାର୍ ନି, ଆସି ହେବାର୍ ନି, ଲୋକ୍ ବି ଚାଲବାର୍ ଲାଗି ମହା ଅସୁବିଧା। ଏଖେନ୍ ପଲା ଭାରେ ନେନୁ ଯେ ବାର ଠାନ୍ ଅବସ୍ଥା ହେଇକରି ଯାଇଛୁଁ। ହେଁ? ତାରପରେ ଦେଖ, ଜମି ନିକେ ହଲ୍ଟେ ନେଲେ ବି ବହୁତ ଗୁଲଗୁଲାରେ ନଉଛୁଁ। ରାସ୍ତା ସମସ୍ୟା ନେଇକରି ଗ୍ରାମ୍ୟ ନିର୍ମାଣ ବିଭାଜନ ବିଭାଗର ଏସଡିଓ କହିଛନ୍, ଏଭେ ବର୍ଷା ଲାଗି ଏନ୍ତା ହାଲାତ ବନିଛେ, ବର୍ଷା ମାସ ବାଦ ତୁରନ୍ତ ରାସ୍ତାର ମରାମତ କରାଯିବା। ଇଟା ଆମର ଇଟା ତାଲମୁଣ୍ଡାରୁ ଇଟା ଭଏପାଲି ଫଟାଟାଙ୍ଗକେ ରାସ୍ତା ହଉଛି। ଏଇଟା ତ ବନିନି ଭଲ୍ କରି, କାଦୋ ହେଇଯାଇଛେ ପୁରା, ଯାଇ ଆସି ହେବାର୍ ନି। ଆଉ ବଜାର ଆଇଲା ବେଲେ ବି ମହା ଅସୁବିଧା ହଉଛି। ବୋଇଲେ ଏଇଟା ଜଲ୍ଦି ଟିକେ ବନେଇ ଦେତେ ବୋଇଲେ ଠିକ୍ ହେତା। ସାର୍, ଆମେ ସେ ରୋଡଟାକୁ ଜଷ୍ଟ ବର୍ଷା ଆଗରୁ ମାଟି କାମ ସାରିଥିଲୁ, ଆଉ ସିଡି କାମ ସବୁ ସାରିଥିଲୁ, କିନ୍ତୁ ବର୍ଷା କଣ୍ଟିନ୍ୟୁଅସଲି ଗୋଟେ ମାସ ହେବା ଦ୍ୱାରା ଆମେ ଫର୍ଦର ନେକ୍ସଟ ଷ୍ଟେଜ୍ କାମ କରିପାରିନୁ। ତ ପାଗ ଅନୁକୂଳ ଟିକେ ହେଲେ ସାର୍, ଆମେ ତାରି ଉପରେ ଜେସିବି କରିକି ଅଦର କାମ ଆମେ ପ୍ରୋସିଡ୍ କରିବୁ। ନିଶ୍ଚିତ ଆମେ ପାଗ ଅନୁକୂଳ ଟିକେ କରିବୁ ହେଲେ ଆମେ ଜେସିବି କାମ କରିକି ଲୋକଙ୍କୁ ଯିବା ଆସିବା ଗମନାଗମନ ସୁବିଧା କରିଦେବୁ। ତେବେ ରାସ୍ତାର ଅବସ୍ଥା କେଭେ ସୁଧରବା, କେଭେ ଗାଁକେ ଜୁଡ଼ବା ସବୁଦିନିଆ ରାସ୍ତା, ସମୟା କହେବା। କୁଚିଣ୍ଡାନୁ ଦେବେନ୍ଦ୍ର ବେହେରାଙ୍କର ରିପୋର୍ଟ, ଓଟିଭି।